ما نجي من الخلاوة تقريبا إيه خاصة มังปูคอยปีขาสวกโกขาสวกโกโลบะอ๋อไอ้เว้ยขาส่งได้แล้วยังเบบ้าตรงปูอาทุมนากิตุยไตมั้งทุมนากิตุยไตคอปเตอร์เอฟซีและไซออนรีสอร์ทเรนต์ เสียงจะเรียกว่ากิจเจียนจะเรียกว่าอมุนยอมนำบริจงเอ็มอีโอเพจปันจงกิฮะกิฮะเลยกิโลเมตรวะอัตุนาอัตุนาเนี่ยคำคำกิตุนาพิการดีกิตาอาคุ้งกังใจนะบอลุ่มบางดาวไปเซฟกีฬาจีตัวเกียนดีนะอะไรล่ะเราจีบังกิโลร้อยนะคุ้งกังคดีบอลุ่มบางดาวไปเซฟกีฬาเนี่ยจีตุนตอนนี้นะอ้าวเฮ้ยเป็นคุ้งกังสู้กิตาดีกิฟีฟ่ากวนอ่ะนี่ตายมั้ยลองเตะชิซันเปียร์นี่ตาย โอเคมาเจอรู้อีกสูตรเย่ที่ที่อันนี้อยากรู้คุยกันที่อันนี้รู้ตัวอย่างที่เซนิบิบาร์เลยที่เพื่อนพี่เจอรู้ปรมาสูตรเซเลชันยังว่ามาที่บาร์เลยสมมติการเจอรู้ว่าเขาต้องรู้ดมาสูตรไหนเนี่ยเนี่ยเนี่ยมาถ้าใครได้ยาชีพมาบุกไปเนี่ยเป็นผู้ดมาบอลลูนเป็นเจ้าตามไปไหนเนี่ยสุดยอดมาบุกดีดีเรามาเจอรู้โอ้ตมาบอลลูนสูตรชิมยันว่ามาที่บาร์เลย ที่เชลีบูจะเชื่อจรวดเห็นยาเป็นยาบาลของเห็นยาเชื่อมาเลยโอเคยังคุ้นสุยเห็นได้ยาที่อารมณ์เว้ยกระซ้าบุยันเว้ยอาจจะทำมาเมียคุยเลยมาเดียร์ยูนิจามาบีไซออนเอฟซีเดนเน่กับเดลเอฟซีเดนุกเชื่อมาเลย โอเคบ้างโอเคบ้างกูคุยเรื่องพยาบาลมาอันไหนยะบาซิลูอีซาดัชเชนละก็ชีมจูเลมจูเวบีมันดียามาทำเองกระซ้าในยาช่วยตัวละก็กูรู้กูคุยเรื่องบาดาปอมาสุโมตองต้องในใจละเขียนมาเลยแต่กูสวยเองยังไม่ทราบว่ายังไม่เสกกับไปเท่าไหร่รู้บ้างหรอเลย
ိုင်းငူကြီးမှာအပါအဝါများကိုပြောကြားနေဖြစ်ဖြစ်ပါတယ်ဒီကုသိုလ်ရင်းတဲ့အသေးပါအားသာပါများတတိယဆုကိုရရှိဖို့ရန်အတွက်အကျင့်နဲ့ရှင်ပြန်ကြဖို့ရန်အစဉ်သင့်ဆောင်ဆိုင်ခြင်းဖြစ်ပါလေခင်ဗျာအကြာခေချိန်သုံးလုံးမှာပြန်ဝေးစားတော်မှာဖြစ်ပါလေပြန်ဝေးစားတည်ဖို့ရန်အတွက်စက္ကပိုင်းလာလိုပါတော့လေခင်ဗျာဟောတော်ပြီးခေါင်းပိုင်းပြေးပါပြီခင်ဗျာဟုတ်ကဲ့ပါဘလုံးဝဆုံးများစင်ကိုဖြစ်နေပါတော့ကြောင့်အဖက်တင်းမအစင်းရောင်အပေါ်အင်ဒီကိုဝတ်ဆင်ရမှာဖြစ်ပါလေအစင်းရောင်ဝတ်ဆင်သောအတင်းသားများအဆိုရင်ဖြင့်ကပ်တန် SG တင်းမဖြစ်ပြီးယနေ့တစ်ဖက်မှာဖြစ် Lion Restaurant FC မှာဖြစ်ပါလေဟုတ်ကဲ့ပါဘောလုံးသမားများအားလုံးကိုဒီမှာနေရာယူကြနေရာယူကြပြီးဖြစ်ပါလေ။နိုင်ငံကြီးမှာလည်းအလိုက်လာမှပိုက်ခေါ်ခေါ်နေပါလေ။ဒီဘန်ဒီတိုင်းမှာဌာနပြပေါ်နရှာဘောထုမနာကတူလေးတိုင်း။ Okay ပါဝင်းစားတင်ပါတော့ဝင်း။ဒါ on FC ဒီမှာကိုယ်လေးမှာဘောလုံးကိုရရှိပါဖြစ်ပါရဲ့ကိုစားပေးပါပြီတတိယနေရာလူပွဲကြီးစားနေပါပြီခင်ဗျာကိုယ်ဆိုရင်ဘောလုံးကဒါရွန် FC ရဲ့ပါပဲရှိနေတယ်ခင်ဗျာဆွဲတယ်ဆွဲတယ်ချစ်ဖို့ဆွဲတယ်အနောက်ကတော့ဘူးကတော့ဖြစ်တော့ပါပါခင်ဗျာကတော့ကခင်ဗျာဆွဲကြလို့ဆင်းကြလို့ဝူးကိုဆိုရင်ဒါရွန် FC ကတော့ကိုယ်ချီကိုကြည့်နေတယ်ခင်ဗျာအရှိကိုကြည့်ရင်ဘယ်လိုမှမဖြစ်ပါပါခင်ဗျာကောက်တဲ့နေမှာဘေးလုံးမောက်ကန်နေရာတွေချီနေပါတယ်ခင်ဗျာအနောက်ဘုံလေးကကလုံးကလုံးဆိုင်ကလုံးဆိုင်ကလုံးဆိုင်ကလုံးအချီနေချီနေရှိဖို့ပေးတယ်ဟောမီဟောမီအနောက်ကရှိဖို့ပေးတယ်ရှိဖို့ပေးတယ်ချီနေတယ်ခင်ဗျာကာမီဟောမီကာမီခင်ဗျာဘုရားဒီမှာဘုံလေးပဲချီနေပါလားရှိဖို့ပေးချာပေးလာတာချီဘုံချီနေတယ်ဘုံလေးကချုပ်လာတာကာမီလာပြီဘုခင်ပါဘုံဒီမှာမှာကာမီရှိဆိုင်ကလုံးဆိုင်ကလုံးဆိုင်ကလုံးရှိဖို့ကြားပေးမင်းကကြည့်ရမှာမေဘောလုံးမရှိဘူးပါလေခင်ဗျာဘုရားချီးကိုပေးမယ်ချီးပါလေကလုံးကပေးပါလေအဆွဲရရပါတယ်ခင်ဗျာရပါတယ်ကာတင်ဒီဘောလုံးမှာပါပါခင်ဗျာဇာယောင်းညချီးရမှာဘောလုံးရှိတယ်ခိုင်းအောင်ဇာယောင်းခိုင်းအောင်ဘောလုံးချီးနေတဲ့ချီးကိုပေးနေတာလက်ကက်ကဆွဲရဆွဲရတက်တက်လက်ကက်ကာတင်ဒီလာစေကဘုတ်ချက်ကောင်းတယ်ခင်ဗျာဘောလုံးနဲ့ဘုတ်ချီးကိုဟိုးပေးရမှာဖြစ်ပါလေဟုတ်ကဲ့ပါโอเคโอเคไลออนရဲ့ခြေထဲမှာပဲဘောလုံးမရှိနေပါသေးတယ်ไลออนမှာတော့နံပါတ်10အနောက်ကိုပြန်နေမိတာလည်းနံပါတ်10နံပါတ်10နံပါတ်6ကိုပေးတယ်နံပါတ်6လောဘလားပြတ်ပါပြီကြောင်ပြီဟောပါပြီไลออนခြေထဲမှာပဲဗျာခြေထဲမှာစကားမီခြေထဲနဲ့စကားနဲ့နေတယ်အောက်ဆိုင်ကိုပြောပါမှာဗျာဆိုတော့အောက်ဆိုင်ကိုไลออนမှာခြေကလုံးကိုပေးတယ်နံပါတ်10ကိုပေးတယ်နံပါတ်10လိုခြေထဲခြေထဲနဲ့ခြေကိုကန်နေတယ်မမိုင်းနဲ့မမိုင်းကျေတော့ပါရမို့ဆိုရင်အပ်တဲ့တင်းမှာဘီလုံးဘုံကံတယ်မရှိပါနဲ့ဘုကူချင်းကံပြီးအခုပေးလာတဲ့အချင်းကိုချီးကြီးရဲ့အကဲနဲ့တော့တဲ့တင်းနဲ့မှာပြန်ကားတဲ့ရှင်ရဲ့မှာဘလုံးရှိဒီမှာတဲ့ကတော့ဘင်္ဂလုံးဘင်္ဂလုံးဘင်္ဂလုံးချင်းဘလုံးဆွဲတယ်ခင်ဗျာဟုတ်ကဲ့ပါအချင်းကြီးဒီပါတဲ့တော့တဲ့ရှိပါဘလုံးရှိပါတဲ့ရှိဖို့ပဲရှိဖို့ပဲဒီမှာကနေပါခင်ဗျာ
Lu pe vesia. FC Arena goal card. They own restaurant goal bam, goal card goal bam. Dai. Siyaninzong asis kalle gol khatam nadama. Abdi arif siyanina. Siyan gol khalle asis khatina. Nau khai asis kalle gol khatam ina mauke. Gol khato hina gol ni gol bem to dimulai tak ima. Economy. Oh, we
Okay,
大比杯。 지리지리래 Kapten FC Thum Zion Restaurant Thor Vem Thum Vem to Kimo Lai Tak Ye Nam Yul Jui Pa นบุญเข้า Yeah.
Jung final band mong mong le a wa le tin ai ki mo vi de kha thim go khari ye tin ai yung zo de le mong mong fc ta de ma mong a sile bolong fc final ama ki manjang ina ye hi pon ma a mori ye ona Cocktail from German restaurant Bam. Oh, Cocktail FC from na. Kadong bagi lo, suai kadong melai. Olo FC Athene, Siam Hong Kong, PWC Athene na. Ilo. Ima. Siam Hong Kong Athene, Bolo FC Athene. Thum bem do jawang ema, thum bem do thum na lang ema.